ܫܠܡܐ ܠܘܟܘܢ ܝܠܘܦ̈ܐ، ܘܒܫܝܢܐ ܓܘܘܟܘܢ ܓܘ ܕܪܫܐ ܩܕܡܝܐ ܡܢ ܡܢܝܘܬܐ ܕܣܕܪܐ ܩܕܡܝܐ، ܘܐܢܐ ܡܢܗܠ ܝܘܢ ܡܠܦܢܘܟܘܢ ܡܢܝܘܬܐ. ܘܓܒܢ ܡܢܘܟܘܢ ܗܘܝܬܘܢ منتبهين ܐܠܝ ܕܕܪܣܚ ܡܘܚܕܕܐ، ܘܡܢܕܝ ܕܐܡܪܢܘܟܘܢ ܠܐ ܢܫܘܬܘܢ ܠܗ ܘܗܪ ܗܘܐ ܠܒܠܘܟܘܢ. ܘܓܒܢ ܡܢܘܟܘܢ ܡܢܕܝ ܩܕܡܝܐ ܡܬܒܬܘܢ ܟܬܒܘܟܘܢ ܕܡܢܝܘܬܐ، ܘܡܬܒܬܘܢ ܠܘܟܘܢ دفتر ܘقلم، ܬܕ ܡܢܕܝ ܕܐܡܪܢܘܟܘܢ ܟܬܒܬܘܢ ܘܕܕ ܠܐ ܢܫܘܬܘܢ ܠܗ. ܕܝܘܡ ܫܪܚ ܐܝܬܢ ܕܪܫܐ ܩܕܡܝܐ ܕܐܝܬܢ ܗܘܐ ܠܗ ܡܪܐ موضوع ܕܝܢ ܝܠܗ ܚܕ ܒܚܕ. ܐܝܬܠܢ ܢܘܢ̈ܐ، ܐܝܬܢ ܢܘܢ̈ܐ، ܢܘܢ̈ܐ، ܐܝܬܢ ܟܠ ܢܘܢܬܐ ܐܝܬܐ 100 ܕܓܢܗ. ܦܐ ܡܝ ܒܥܒܕܚ؟ ܟܠ ܢܘܢܬܐ ܒܓܪܫܚ خط ܡܢ ܢܘܢܬܐ ܬܐ 100 ܕܝܗ، ܬܕܝܕܥܚ ܐܢܐ 100 ܕܕܐܝ ܢܘܢܬܐ ܝܠܗ. ܝܠܐ ܩܪܘ ܩܠܡܐ ܕܡܠܦܢܘܟܘܢ ܩܪܝܐ ܕܩܠܡܐ ܙܐ، ܩܠܡܐ ܕرصاص ܒܩܪܘܬܘܢ ܠܗ ܓܘ ܕܐܢܐ ܬܠܬܐ ܨܒܥܬ̈ܐ ܘܚܘܢ ܗܕܟܐ، ܗܕܟܐ ܩܪܘ ܠܗ ܘܟܬܘܡܘ ܡܢܗ ܡܢܝ. ܓܪܘܫܘܢ خط. ܐܝܬܢ ܐܝ ܢܘܢܬܐ، ܐܝܡܐ ܝܠܗ 100 ܕܝܗ؟ ܐܢܐ ܒܓܪܫܘܚ ܡܢ ܕܐܟܐ، خط ܗܘܠܗ ܕܪܝܘܟܘܢ نقاط، ܒܙܠܘܟܘܢ ܒܪܫܝܗܝ. ܐܝ ܒܓܪܫܘܬܘܢ ܗܕܟܐ خط. ܕܐ ܒܐܬܚ، ܐܝܬܢ ܐܟܐ ܬܪܝ ܢܘܢܝܬ̈ܐ ܐܚܪ̈ܢܐ، ܟܠ ܚܕ ܡܢܝܗܝ ܐܝܬ 100 ܕܓܢܗ. ܐܝ ܢܘܢܬܐ ܒܓܪܫܘܚ خط ܡܢܗ ܬܕܐܝ 100. ܝܠܐ، ܓܪܫ ܠܘܟܘܢ ܡܢܝ؟ ܥܦܝܐ. ܚܕ ܓܗܐ ܐܚܪܬܐ، ܐܝܬܢ ܚܕ ܢܘܢܬܐ ܐܚܪܬܐ ܐܝܬ 100. ܓܪܫܘܚ ܡܢ ܕܐܝ ܢܘܢܬܐ، ܐܝܡܐ ܝܠܗ 100 ܕܝܗ؟ ܐܢܐ ܓܪܫܘܚ ܡܢ ܕܐܝ خط، ܡܢ ܕܐܝ ܢܘܢܬܐ ܠܐܢ 100. ܬܡܝ ܓܪܫ ܠܢ ܡܢ ܕܐܝ ܢܘܢܬܐ ܠܐܝ 100، ܬܕܝܕܥܚ ܐܢܐ 100 ܕܕܐܝ ܢܘܢܬܐ ܝܠܗ، ܟܠ ܚܕ ܘܐܝܬ 100 ܕܓܢܗ. ܐܝܬܢ ܫܘܐܠܐ ܕܟܘܚ ܗܘܐ، ܗܘܠܗ ܡܚܙܘܝܢ ܐܝܬܠܢ ܚܝܘܢ̈ܐ، ܗܘܠܗ ܡܪܐ ܡܠܘܢ̈ܐ، ܟܠ حيوان ܐܝܬ ܚܘܬܐ ܕܝܗ box، علبة. ܟܠ ܚܕ ܡܢܝܗܝ ܡܠܘܢܘܚ ܠܗ. ܐܘ ܩܕܡܝܐ ܗܘܠܗ ܡܠܘܢܗ ܛܠܘܟܘܢ، ܬܕܝܕܥܚ ܟܠ ܚܕ ܐܝܬ ܚܕ ܒܚܕ. ܡܠܘܢܘ ܐܝܬܢ ܐܝ ܩܛܘܬܐ ܠܝܬܐ، ܠܐ ܝܠܗ ܡܠܘܢܬܐ، ܡܝ ܒܥܒܕܘܬܘܢ؟ ܒܩܪܘܬܘܢ قلم ܘܡܠܘܢܘܬܘܢ، ܐܢ ܓܒܘܬܘܢ ألوان ܐܘ قلم رصاص ܒܟܝܦܘܟܘܢ، ܡܠܘܢܘܬܘܢ ܗܕܟܐ. ܡܠܘܢܘܬܘܢ ܠܗ، ܐܝܬܢ ܐܘ ܐܚܪܢܐ ܐܡ ܗܘܐ ܡܠܘܢܘܚ ܠܗ. ܐܝܬܢ ܦܝܫܐ ܚܕ حيوان ܐܚܪܢܐ ܐܡ ܗܘܐ علبة ܕܝܗ ܡܠܘܢܘܚ ܠܗ. زين، ܐܟܐ ܡܠܘܢܘܚ ܠܗ؟ ܠܐ، لأن ܠܝܬܠܢ حيوان، ܠܝܬܠܢ حيوانات ܕܡܠܘܢܘܚ ܠܗ. زين، ܕܐ ܒܐܬܚ ܚܕ ܫܘܐܠܐ ܐܚܪܢܐ، ܫܘܐܠܐ ܕܠܒܐ، ܕܪܘ ܠܗ ܨܘܒܝܬܘܟܘܢ ܒܘܫ ܕܐܝ ܠܒܐ، ܐܘܐ ܫܘܐܠܐ ܝܠܗ، ܗܘܠܗ ܗܡ ܗܘܐ ܠܢ ܬܠܬܐ ܚܝܘܢ̈ܐ، ܘܗܡ ܗܘܐ ܐܝܬܠܗ علبة ܡܠܘܢܘܚ ܠܗ. ܐܘ ܩܕܡܝܐ ܡܠܘܢܘܚ ܠܗ. ܝܠܐ ܡܠܘܢܘ ܡܢܝ، ܐܢ ܓܒܘܬܘܢ ܚܕ لون ܐܚܪܢܐ ܫܩܘܠܘ، ܚܕ لون ܐܚܪܢܐ. ܐܘܐ. ܚܕ لون ܐܚܪܢܐ. ܕܐ ܒܐܬܚ ܐܝ ܐܚܪܢܐ، ܐܝܬܢ ܚܕ حيوان ܐܚܪܢܐ ܗܡ ܗܘܐ ܡܠܘܢܘܚ ܠܗ. ܘܐܝܬܢ ܚܕ حيوان ܐܚܪܢܐ ܗܡ ܗܘܐ ܡܠܘܢܘܚ ܠܗ. ܐܢܐ ܠܐ ܓܡܠܘܢܘܚ ܠܗ. ܬܡܝ؟ لأن ܠܝܬܢ ܚܝܘܢ̈ܐ ܐܟܐ. ܡܠܘܢܢ ܒܣ ܟܠ حيوان ܘܒܝܬܐ ܕܝܗ ܝܢ box ܕܝܗ ܝܢ علبة ܕܝܗ. ܐܝܬܠܢ ܡܩܠܒܘ صفحة، ܡܩܠܒܘ ܦܬܐ، ܐܝܬܢ ܦܬܐ ܕܐܪܒܥܐ. نفس الشي، ܗܪ ܡܢܝ ܐܝܬܢ ܢܘܢ̈ܐ ܘܐܝܬܢ 100 ܘܐܝܬܢ ܚܝܘܢ̈ܐ، ܥܒܘܕܘ ܠܗ ܐܚܬܘܢ ܬܕܠܝܦܘܬܘܢ. ܕܐܗܐ ܒܐܬܚ ܕܪܫܐ ܕܬܪܝ، ܐܝܬܢ ܝܬܝܪ ܘܒܨܘܪܐ. ܝܬܝܪ ܘܒܨܘܪܐ، ܐܢܐ ܐܝܬܠܝ ܐܟܐ مكعبة، ܐܝܬܠܝ مكعبة. ܚܘܪ ܐܝ ܐܝܕܝ ܐܝܒܗ كبيرة. ܝܬܝܪ ܝܠܗ. ܐܝ ܒܨܘܪܐ، ܚܕܟܝ. ܚܘܪ ܐܝܡܐ ܝܠܗ ܝܬܝܪ؟ ܚܘܪ ܐܝ ܝܠܗ ܡܠܝܬܐ ܐܝܕܝ. ܐܢܐ ܠܐ، ܣܦܩܬܐ ܝܠܗ ܐܝܕܝ. إذن ܐܝܡܐ ܝܠܗ ܝܬܝܪ؟ ܐܝܡܐ ܐܝܕܝ ܝܠܗ ܝܬܝܪ؟ ܐܝ ܕܝܡܢܐ ܐܢ ܐܝ ܟܦܐ، ܐܝ ܟܦܐ ܝܬܝܪ ܝܠܗ. ܘܐܝ ܒܨܘܪܐ. ܚܘܪ ܐܝܬܠܢ ܚܕܟܡܐ ܘܪܒܐ. ܐܝܬܠܢ قصة ܘكبيرة. ܐܝܬܠܢ ܝܬܝܪ ܘܒܨܘܪܐ. ܐܝܬܠܢ ܓܘ ܦܐܬܐ ܕܚܡܫܐ، ܦܐܬܐ ܕܚܡܫܐ، ܗܡ ܐܝܬܠܢ ܚܘܪܘ ܠܥܠ، ܐܟ ܥܠ ܓܘ ܕܪܫܐ ܕܬܪܝ ܕܝܬܝܪ ܘܒܨܘܪܐ، ܐܝܬܠܢ ܢܘܢܬܐ. ܕܪܘ ܨܘܒܝܬܘܟܘܢ ܒܘܫ ܕܐܝ ܢܘܢܬܐ. ܗܘܠܗ ܡܝ ܒܐܡܪܐ؟ ܗܘܠܗ ܒܐܡܪܐ ܐܝܬܠܢ ܟܬܒܢ ܣܛܪܐ ܕܐܝܒܗ ܝܬܝܪ. ܡܝ ܒܥܒܕܢ؟ ܟܪܟܢ ܣܛܪܐ ܕܐܝܒܗ ܝܬܝܪ، ܝܥܢܝ ܕܪܢ ܐܘ ܣܛܪܐ ܕܐܝܒܗ كبيرة، ܐܝܒܗ ܝܬܝܪ، ܡܝ ܒܥܒܕܢ؟ ܒܕܪܢ ܓܘ ܚܘܕܪܐ. ܗܘܠܗ ܐܟܐ. ܐܟܐ ܐܝܬܠܢ نفس الشي ܕܝܠܗ ܓܘ ܟܬܒܘܟܘܢ، ܕܐܗܐ ܒܬܘܟ ܒܚܙܘܟ. ܐܝܡܐ ܝܠܗ ܝܬܝܪ؟ ܐܝܡܐ ܝܠܗ ܝܬܝܪ؟ ܐܝܬܠܢ ܣܝܡܘܪ̈ܐ ܘܐܝܬܠܢ ܒܢܕܩ̈ܐ. ܐܝܡܐ ܣܛܪܐ ܐܘ ܕܥܠܠ ܝܠܗ ܝܬܝܪ ܝܢ ܐܘ ܕܠܬܚܬ؟ ܐܝܡܐ ܝܠܗ ܒܘܫ كبيرة؟ طبعا ܐܝܬܠܢ ܐܢܝ ܗܡ ܗܘܠܗ ܡܚܠܚ ܛܠܘܟܘܢ، ܗܘܠܗ ܕܪܝܐ نقاط، ܒܙܠܘܟܘܢ ܒܪܫܗ. ܐܝܡܐ ܝܠܗ ܝܬܝܪ؟ ܐܢܝ ܕܒܢܕܩ̈ܐ ܒܕܪܝܢ ܓܘ ܕܚܘܕܪܐ، ܕܪܝܢ ܓܘ ܕܚܘܕܪܐ. زين. ܐܝܬܠܢ ܚܕ ܫܘܐܠܐ ܐܚܪܢܐ، ܐܘ ܝܠܗ، ܗܘܠܗ ܐܝܬܠܢ ܟܬܝܒܬܐ ܬܪܝ ܣܛܪ̈ܐ. ܐܢܐ ܗܘܠܗ ܒܐܡܪܐ، ܫܘܐܠܐ ܗܘܠܗ ܒܐܡܪܐ ܛܠܝ، ܒܟܪܟܢ ܠܣܛܪܐ ܕܐܝܒܗ ܒܨܘܪܐ. ܐܝܡܐ ܟܬܝܒܬܐ ܝܠܗ ܒܨܘܪܐ؟ ܐܢܝ ܕܥܠ ܝܢ ܐܢܝ ܕܠܬܚܬ؟ ܝܠܐ ܚܘܪܘ ܓܘܝܗܝ. So ܐܝܡܐ ܝܠܗ ܒܨܘܪܐ؟ ܐܘ ܕܥܠ ܝܢ ܐܘ ܕܠܬܚܬ؟ طبعا ܐܚܢܝ ܟܠܢ ܝܘܚ ܒܚܙܝܐ ܐܝ ܕܠܬܚܬ. ܡܝ ܒܥܒܕܢ؟ ܒܕܪܝܢ ܓܘ ܚܘܕܪܐ. ܗܘܠܗ ܥܒܝܕܘܟܘܢ نقاط ܘܒܙܠܘܟܘܢ ܒܪܫܝ ܗܕܟܐ. ܡܛܐ ܠܢ ܠܫܘܐܠܐ ܕܟܘܟܒܐ. ܫܘܐܠܐ ܕܟܘܟܒܐ ܗܡ ܐܝܬܠܢ ܐܢܝ ܕܥܣܘܩܐ ܒܛܝ ܒܛܘ ܘܐܝܬܠܢ ܛܪ̈ܦܐ ܕܝܗܝ. زين، ܐܝܡܐ ܝܠܗ ܝܬܝܪ؟ ܐܘ ܕܥܠܠ ܝܢ ܐܘ ܕܠܬܚܬ؟ ܝܠܐ ܚܘܪܘ ܓܘܝܗܝ. So ܐܝܡܐ ܝܠܗ ܝܬܝܪ؟ ܐܝܡܐ؟ ܗܘܠܗ ܡܒܝܘܢܐ. ܐܝܡܐ ܝܠܗ ܝܬܝܪ؟ طبعا ܐܝ ܕܥܠܠ. ܡܝ ܒܥܒܕܬܘܢ؟ ܒܕܪܘܟ ܠܗ ܓܘ ܚܘܕܪܐ. زين، ܐܝܬܠܢ ܫܘܐܠܐ ܐܚܪܝܐ، ܫܘܐܠܐ ܕܠܒܐ. ܐܝܬܠܢ ܒܪܟܐ. ܐܟܐ ܗܘܠܗ ܒܐܡܪܐ ܟܪܟܢ ܣܛܪܐ ܕܚܒܫ ܒܨܘܪܐ. ܐܝܡܐ ܐܝܒܗ ܒܨܘܪܐ؟ ܐܝܡܐ ܐܝܒܗ ܒܘܫ قصة، ܒܘܫ ܚܕܟܡܐ؟ طبعا ܐܝ ܕܥܠܠ ܐܟܐ. ܐܢܝ ܘܐܝܬܠܢ ܐܢܝ ܕܠܬܚܬ ܘܐܝܬܠܢ ܐܢܝ ܕܥܠܠ. ܐܝܡܐ ܝܠܗ ܒܘܫ ܒܨܘܪܐ؟ طبعا ܐܢܝ ܕܥܠܠ. ܘܒܕܪܘܟ ܠܗ ܓܘ ܕܚܘܕܪܐ. ܕܐܟܝ ܕܥܒܕ ܠܝ ܐܟܐ ܓܘ مربع. زين. ܐܝ ܟܠܢ ܓܡ ܦܗܡܘܚ ܠܗ ܘܓܡ ܝܠܦܘܚ ܠܗ. ܒܬܘܬܘܢ ܐܝܬܠܢ تمرين ܕܒܬܪܗ، ܟܠܝܗܝ ܡܚ ܐܘܚܕܕܐ ܝܠܗ، ܐܚܬܘܢ ܒܥܒܕܘܬܘܢ ܠܗ ܒܓܢܘܟܘܢ، ܡܚܠܘܬܘܢ ܠܗ ܬܕ ܝܠܦܘܬܘܢ ܘܕܝܠܦܐ ܐܝܕܘܟܘܢ ܠܡܠܘܢܐ ܘܠܟܬܒܐ. ܕܐܗܐ ܒܬܘܟ ܠܦܬܐ ܕܫܒܥܐ، ܐܝܬܠܢ ܟܢܘܫܝܬܐ. ܐܝܬܠܢ ܟܢܘܫܝܬܐ. ܗܘܠܗ ܒܐܡܪܐ ܐܟܐ، ܡܝ ܝܬܘܢ ܒܚܙܝܐ ܐܟܐ؟ ܐܝܬܠܢ ܟܠܘܬܐ، ܐܝܬܠܢ ܚܕܐ ܟܠܘܬܐ، ܐܝܐ ܟܢܘܫܬܐ، ܐܝܬܠܢ ܟܠܘܬܐ، ܫܘܬܐ. ܡܐ ܩܐ ܟܠܘܝܬܐ ܐܝܬܠܢ؟ ܚܕ. ܡܐ ܩܐ ܟܠܘܝܬܐ ܐܝܬܠܢ؟ ܚܕ. زين. ܐܟܐ، ܡܐ ܩܐ ܩܠܡܐ ܐܝܬܢ ܓܘ ܐܝܕܝ؟ ܡܐ ܩܐ ܩܠܡܐ ܐܝܬ ܓܘ ܐܝܕܝ؟ ܚܕ، ܚܕ. زين. ܐܟܐ، ܐܬܝ. ܐܬܝ. ܡܐ ܩܐ ܐܬܝ ܓܘ ܕܐܝܐ ܟܢܘܫܬܐ؟ ܡܐ ܩܐ سيارة؟ ܚܕ، ܚܕ. زين، ܐܬܝ ܚܕ سيارة، ܘܐܬܝ ܚܕ قلم، ܘܐܬܝ ܚܕ ܟܠܘܬܐ ܟܘܣܝܬܐ. زين، ܚܕ، ܚܕ ܡܝ ܝܠܗ؟ ܚܕ ܡܢܝܢܐ ܝܠܗ. ܚܕ ܡܢܝܢܐ ܝܠܗ. ܕܐܗܐ ܒܬܝܢ ܒܟܬܒܢܗ. طبعا دائما ܟܬܒܚ ܪܫ ܣܛܪܐ. ܕܐܗܐ ܒܟܬܒܢܘܟܘܢ ܚܕ. ܕܪܝܢ ܐܝܕܝ ܥܠܠ ܘܡܢܚܬܢ ܥܕܠ. ܐܝ ܚܕ ܝܠܗ. ܚܕ. ܪܘ ܩܠܡܐ ܒܐܝܕܘܟܘܢ ܘܟܬܘܡܘ ܗܡ ܐܚܬܘܢ ܓܘ ورقة ܡܕܪܒܘ ܚܕ. ܕܐܗܐ ܒܟܬܒܢ ܛܠܘܟܘܢ ܚܕ ܓܗܐ ܐܚܪܬܐ. ܚܘܪܘ. ܚܕ. ܚܕ. ܚܕ ܡܝ ܝܠܗ؟ ܡܢܝܢܐ ܝܠܗ. ܚܕܐ ܓܗܐ ܚܪܬܐ ܒܬ ܟܬܒܢ ܠܘܟܘܢ. ܚܕ. ܡܝ ܝܠܗ ܚܕ؟ ܡܢܝܢܐ ܝܠܗ. ܚܕ. ܚܕ. ܕܪܝܢ ܐܝܕܝ ܥܠܠ، ܐܝܕܝ ܥܠܠ، ܘܡܢܚܬܢ ܥܕܠ. ܠܐ ܦܠܡܐ ܐܝܕܝ، ܠܐ ܦܠܡܐ ܙܠܐ ܗܕܟܐ، ܐܝ غلط ܝܠܗ. ܕܐܟܝ؟ ܕܪܝܢ ܐܝܕܝ ܥܠܠ ܘܢܚܬܢ ܥܕܠ. ܡܝ ܝܠܗ ܐܝ؟ ܚܕ. ܚܕ ܝܥܢܝ ܡܝ ܝܠܗ؟ ܝܥܢܝ ܚܕ ܟܠܘܬܐ. ܚܕ ܟܘܣܝܬܐ. ܚܕ ܟܘܣܝܬܐ. ܝܢ ܐܝܬܝ ܟܢܘܫܬܐ. ܟܡܐ ܘܪܕܐ ܐܝܬܝ ܓܘ ܕܐܝ ܟܢܘܫܬܐ؟ ܚܕ. ܚܕ. ܟܬܒܢ ܚܕ. ܚܕ ܡܝ ܝܠܗ؟ ܚܕ ܡܢܝܢܐ ܝܠܗ. ܚܕ ܡܢܝܢܐ ܝܠܗ. إذن ܐܝܬܝ ܚܕ ܩܠܡܐ، ܚܕ ܟܬܒܐ. ܡܐ ܩܐ ܐܝܬ ܓܘ ܐܝܕܬܝ ܟܬܒܢ̈ܐ؟ ܚܕ. زين. ܡܐ ܩܐ ܐܝܬܝ سيارة ܐܟܐ؟ ܚܕ. زين. ܡܐ ܩܐ ܐܝܬܝ مثلث ܓܘ ܐܝܕܝ؟ ܡܐ ܩܐ مثلث ܐܝܬܝ ܓܘ ܐܝܕܝ؟ ܚܕ. إذن ܚܕ ܡܝ ܝܠܗ؟ ܝܥܢܝ ܚܕ ܡܢܕܝ، ܚܕ ܩܠܡ، ܚܕ ܟܬܒܐ، ܚܕ مساحة، ܝܢ ܚܕ ܨܘܪܬܐ. ܦܐ ܚܕ ܡܝ ܝܠܗ؟ ܚܕ ܡܢܝܢܐ ܝܠܗ. ودائما ܐܝܓܗ ܕܓܒܕܘܟ، ܓܒܢܘܟ، ܡܢ ܕܐܝܟܐ ܓܒܕܘܟ؟ ܡܢ ܚܕ. ܐܝܓܗ ܕܗܘܐ ܠܢ ܘܓܝܐ ܡܢܕܝܢ̈ܐ ܓܘ ܐܝܕܬܢ، ܟܒܘܟ ܝܕܥܘܟ ܡܐ ܩܐ ܝܠܗܝ، ܡܢ ܓܘܕܘܟ ܓܒܢܘܟ ܠܗܝ. ܡܢ ܕܐܝܟܐ ܓܒܢܘܟ ܠܗܝ؟ ܡܢ ܚܕ. ܟܐܡܪܘܟ ܚܕ وبعدين ܓܒܢܘܟ. زين. ܕܐܗܐ ܐܝܬܠܢ ܚܕ ܟܢܘܫܬܐ ܚܪܬܐ. ܐܝܬܠܢ ܚܕ ܟܢܘܫܬܐ ܚܪܬܐ. ܗܘܠܐ ܚܘܪܘ ܓܘ ܟܬܒܘܟܘܢ، ܚܘܪܘ ܓܘ ܟܬܒܘܟܘܢ. ܡܝ ܐܝܬܢ؟ ܐܝܬܠܢ ܚܕ ܟܢܘܫܬܐ ܚܪܬܐ. ܐܝܬܠܢ ܕܐܗܐ ܬܪܝ ܟܠܘܝܬ̈ܐ ܕܣܡܘܩ̈ܐ. ܬܪܝ ܟܠܘܝܬ̈ܐ ܕܣܡܘܩ̈ܐ. ܕܐܗܐ ܓܒܢܘܟ ܠܗܝ. ܚܕ، ܬܪܝ. ܚܕ، ܬܪܝ. زين. ܚܘܪܘܢ ܐܟܐ ܐܝܬܝ سيارة. ܐܝܬܝ ܪܕܝܬܐ. ܚܘܪ، ܟܡܐ ܝܠܗܝ؟ ܚܘܪܘ ܡܐ ܩܐ ܝܠܗܝ؟ ܡܐ ܩܐ سيارة ܐܝܬܝ؟ ܚܕ، ܬܪܝ. ܚܕ سيارة، ܬܪܝ. زين. ܐܝܬܝ ܟܡܐ ܩܠܡ̈ܐ ܐܝܬ ܓܘ ܐܝܕܝ؟ ܚܕ. ܚܕ ܐܚܪܢܐ، ܬܪܝ. ܟܡܐ ܩܠܡ̈ܐ ܐܝܬܝ؟ ܬܪܝ. ܚܕ، ܬܪܝ. ܒܢܝܢܐ ܚܕ، ܬܪܝ. ܕܐܗܐ ܒܐܬܝܢ ܟܬܒܢ ܬܪܝ. ܬܪܝ ܡܝ ܝܠܗ؟ ܬܪܝ ܡܢܝܢܐ ܝܠܗ. ܕܐܗܐ ܒܟܬܒܢ ܬܪܝ. ܚܘܪܘ ܕܐܟܝ ܟܬܒܝ ܠܗ ܬܪܝ. ܬܪܝ. ܗܕܟܐ ܘܗܕܟܐ ܢܚܬܢ، بعدين ܓܪܫܢ ܗܕܟܐ. ܕܐܟܝ ܒܟܬܒܢ؟ ܗܕܟܐ، وبعدين ܐܝ ܗܕܟܐ. ܬܪܝ. ܡܝ ܝܠܗ ܐܝ؟ ܬܪܝ. ܡܘܪܘ ܡܢܝ، ܬܪܝ. ܕܐܗܐ ܒܟܬܒܢ ܚܕܐ ܓܗܐ ܚܪܬܐ ܛܠܘܟܘܢ. ܬܪܝ. ܡܘܪܘ ܡܢܝ، ܬܪܝ. ܬܪܝ. ܐܝ ܡܝ ܝܠܗ؟ ܬܪܝ. ܬܪܝ ܡܝ ܝܠܗ؟ ܬܪܝ ܡܢܝܢܐ ܝܠܗ. ܝܥܢܝ ܡܝ ܝܠܗ ܬܪܝ؟ ܝܥܢܝ بمعنى ܐܝܬܝ ܬܪܝ سيارة. ܐܝܬܝ ܬܪܝ سيارة. ܚܘܪܘܢ ܐܟܐ ܒܚܙܢܘܟܘܢ ܟܢܘܫܬܐ، ܚܘܪܘܢ ܓܘ ܠܘܚܐ. ܚܘܪ ܐܝܬܝ ܚܕ ܟܢܘܫܬܐ ܚܪܬܐ. ܐܝܬܝ ܓܘܗ ܘܪܕܐ. ܐܝܬܝ ܓܘܗ ܘܪܕܐ. ܚܘܪܘ ܡܐ ܩܐ ܘܪܕܐ ܐܝܬܝ. ܕܐܗܐ ܒܢܝܢ ܠܗ. ܚܕ، ܬܪܝ. ܚܕ، ܬܪܝ. ܕܐܗܐ ܒܟܬܒܢ ܬܪܝ. ܬܪܝ ܡܝ ܝܠܗ؟ ܬܪܝ ܡܢܝܢܐ ܝܠܗ. دائما ܒܟܬܒܚ ܠܗ ܪܫ خط. ܕܐܗܐ ܒܟܬܒܢ ܐܟܐ ܛܠܘܟܘܢ. ܚܘܪ، ܬܪܝ. ܗܕܟܐ. ܡܢ ܡܛܐ ܠܝ الخط ܓܪܫܢ ܗܕܟܐ. ܬܪܝ. ܬܪܝ. ܩܕܡ ܡܢܗ ܟܢܘܫܬܐ ܐܝܬ ܗܘܐ ܠܝ ܚܕ، بعدين ܕܪܐ ܠܝ ܚܕ ܘܪܕܐ ܐܚܪܢܐ، ܦܝܫܠܗ ܬܪܝ. ܬܪܝ ܡܢܝܢܐ ܝܠܗ. ܕܐܗܐ ܐܝܬܢ ܚܕ ܟܢܘܫܬܐ ܚܪܬܐ ܝܠܗ ܗܘܠܗ ܒܙܝܕܐ ܟܠܘܝܬ̈ܐ. ܗܘܠܗ ܒܙܝܕܐ ܟܠܘܝܬ̈ܐ. ܡܐ ܩܐ ܝܠܗܝ؟ ܬܠܬܐ. ܬܠܬܐ ܟܠܘܝܬ̈ܐ. ܚܕ، ܬܪܝ، ܬܠܬܐ. ܒܢܝܢܐ. ܚܕ، ܬܪܝ، ܬܠܬܐ. ܬܠܬܐ ܡܝ ܝܠܗ؟ ܬܠܬܐ ܡܢܝܢܐ ܝܠܗ. ܒܣ ܡܝ ܒܘܫ ܪܒܐ ܝܠܗ ܡܢ ܬܪܝ؟ ܕܐܗܐ ܒܝܕܥܘܟ ܕܐܟܝ. ܐܝܬܢ ܚܕ ܟܢܘܫܬܐ ܚܪܬܐ. ܐܝܬܢ ܚܕ ܟܢܘܫܬܐ ܚܪܬܐ. ܐܝܒܗ ܘܪܕܐ. ܐܝ ܚܕ ܘܪܕܐ، ܘܐܝ ܬܪܝ ܘܪܕܐ، ܘܐܝ ܬܠܬܐ، ܘܪ̈ܕܐ. ܟܡܐ ܐܝܬܝ ܘܪ̈ܕܐ ܐܟܐ ܒܢܝܢܐ؟ ܚܕ، ܬܪܝ، ܬܠܬܐ. ܗܝܓܗ ܚܪܬܐ. ܡܢܗ ܡܢܝ ܒܢܘ؟ ܚܕ، ܬܪܝ، ܬܠܬܐ. ܡܐ ܩܐ ܘܪ̈ܕܐ ܐܝܬܝ؟ ܬܠܬܐ. ܕܐ ܒܟܬܒܢ ܬܠܬܐ. ܗܝ. ܬܠܬܐ. ܬܠܬܐ. ܚܙܘ ܬܠܬܐ ܕܐ ܒܟܬܒܢ ܛܠܘܟܘܢ ܕܐܟܝ ܝܠܗ. ܗܕܟܐ ܘܗܕܟܐ ܡܚ ܕܐܟܝ ܒܥܒܕܐ ܬܪܝ ܦܠܓܐ ܕܚܘܕܪܐ، ܗܕܟܐ ܚܕ ܘܚܕ ܐܚܪܬܐ. ܚܙܘ ܕܐ ܒܟܬܒܢ ܐܟܐ ܚܘܪܘ ܬܠܬܐ، ܕܐܟܝ ܟܬܒܝ ܠܗ. ܗܝ ܗܕܟܐ ܘܗܕܟܐ، ܗܕܟܐ ܟܬܒܢ وبعدين ܗܕܟܐ. ܬܠܬܐ، ܬܠܬܐ، ܡܘܪܘ ܬܠܬܐ، ܬܠܬܐ. إذن ܐܝܬܢ ܬܠܬܐ، ܫܩܠܢ ܚܕ، ܐܝ ܩܕܡܝܬܐ ܚܕ، ܡܘܪܘ ܡܢܝ ܚܕ، ܟܐܡܪܚ ܠܗ ܒܣܘܪܬ ܚܕ، ܒܣܘܪܬ ܟܐܡܪܚ ܠܗ ܚܕ. ܐܝܬܢ ܬܪܝ، ܒܣܘܪܬ ܟܐܡܪܚ ܠܗ ܬܪܝܢ، ܬܪܝ، ܬܪܝ. ܝܥܢܝ ܡܝܠܗ ܬܪܝ ܡܢܝܢܐ ܝܠܗ. ܕܐܟܝ؟ ܝܥܢܝ ܐܝܬܢ ܬܪܝ ܘܪ̈ܕܐ، ܝܢ ܬܪܝ ܩܠܡ̈ܐ ܕܐܟܝ ܕܩܡ ܡܚܙܢܘܟܘܢ. ܐܘ ܬܪܝ سيارة، ܬܪܝ ܪܕܝܬܐ، ܬܪܝ سيارة. زين. بعدين ܐܝܬܢ ܬܠܬܐ، ܬܠܬܐ ܚܘܪܘ، ܐܝܬܢ ܬܠܬܐ ܘܪ̈ܕܐ، ܒܢܚ ܠܗ ܚܕ، ܬܪܝ، ܬܠܬܐ. إذن ܐܕܝܘܡ ܫܩܠܢ ܬܠܬܐ ܡܢܝܢ̈ܐ، ܐܘ ܚܕ ܩܕܡܝܐ ܚܕ، ܐܡܝܪܢ ܕܪܚ ܠܗ ܐܝܕܢ ܥܠܠ، ܐܘ ܡܢܚܬܘܟ ܚܕ، وبعدين ܐܝܬܢ ܬܪܝ، ܘܐܝܬܢ ܬܠܬܐ. ܚܕ، ܬܪܝ، ܬܠܬܐ. ܐܝܬܢ ܗܘܐ ܠܢ ܬܡܪܝܢܐ ܓܘ ܕܟܬܒܐ، ܓܘ ܕܦܬܐ ܕ7، ܗܘܠܗ ܒܐܡܪܐ: ܩܪܢ ܡܢܝܢܐ ܘܪܣܡܢ ܠܟܘܣܝܬܐ. ܗܘܠܗ ܒܐܡܪܐ ܒܩܪܢ ܡܢܝܢܐ ܘܒܪܣܡܢ، ܒܪܫܡܢ، ܝܥܢܝ ܒܪܣܡܢ ܐܢܝ ܟܠܘܝܬܐ. ܐܟܐ ܗܝ ܕܐ ܒܐܬܚ ܠܫܘܐܠܐ ܩܕܡܝܐ، ܐܝܬܢ ܫܘܐܠܐ ܕܢܘܢܬܐ، ܕܪܘ ܠܗ ܨܘܒܝܬܘܟܘܢ ܒܪܫ ܢܘܢܬܐ، ܒܪܫ ܢܘܢܬܐ ܕܪܘ ܠܗ ܨܘܒܝܬܘܟܘܢ ܘܚܙܘܚ ܐܟܐ ܡܝ ܝܠܗ ܒܛܠܒܐ ܡܢܢ. ܫܘܐܠܐ ܕܢܘܢܬܐ ܗܘܠܗ ܒܐܡܪܐ، ܐܝܬ ܗܘܐ ܠܗ ܕܪܝܐ ܐܟܐ ܡܢܝܢܐ ܐܝ. ܐܝܡܐ ܡܢܝܢܐ ܝܠܗ؟ ܐܝܡܐ ܡܢܝܢܐ ܝܠܗ ܐܝ ܕܝܠܗ ܡܚܕܝܝ؟ ܐܝܡܐ ܡܢܝܢܐ ܝܠܗ؟ ܚܕ، ܚܕ. ܟܐܡܪܚ ܠܗ ܒܣܘܪܬ ܚܕ، ܚܕ. زين، ܗܘܠܗ ܒܐܡܪܐ ܩܪܢ ܡܢܝܢܐ ܘܒܪܣܡܢ ܟܘܣܝܬܐ، ܪܣܡܢ ܟܠܘܬܐ. ܗܘܠܗ ܒܐܡܪܐ ܛܠܢ ܚܕ، ܗܘܠܗ ܪܣܝܡܐ ܛܠܘܟܘܢ ܚܕ، ܒܣ ܗܘܠܗ ܥܒܝܕܐ ܢܩܛ، ܐܚܬܘܢ ܒܙܠܘܟܘܢ ܒܪܫܗ، ܐܪܘܬܘܢ ܩܠܡ، ܘܒܙܠܘܟܘܢ ܗܕܟܐ ܒܪܫܗ، ܒܪܣܡܘܬܘܢ ܝܠܗ. ܡܐ ܩܪܣܡ ܠܘܟܘܢ؟ ܚܕ، ܚܕ ܟܠܘܬܐ. ܕܝܐ ܒܐܬܚ ܠܫܘܐܠܐ ܕܝܠܗ ܒܫܐܠܬܚ ܡܢܗ، ܗܘܠܗ ܗܘܐ ܠܢ ܐܚܪܢܐ ܡܢܝܢܐ. ܐܝ ܡܢܝܢܐ ܡܝ ܝܠܗ؟ ܡܢܝ ܒܐܡܪܐ؟ ܕܐܟܝ ܩܪܚ ܠܗ ܐܝ ܡܢܝܢܐ؟ ܡܚܕܘܐ ܝܠܗ؟ ܕܐܟܝ ܝܠܗ؟ ܬܪܝ. ܕܐܟܝ ܝܠܗ؟ ܬܪܝ. ܬܪܝ. ܡܘܪܘ ܡܢܝ، ܬܪܝ. ܬܪܝ. ܝܥܢܝ ܡܐ ܩܐ ܟܠܘܝܬܐ ܒܪܣܡܘܟ؟ ܡܐ ܩܐ ܟܠܘܝܬܐ ܒܪܣܡܘܟ؟ ܬܪܝ. ܬܪܝ. ܥܒܘܕܘ ܐܝܕܘܟܘܢ ܗܕܟܐ، ܬܪܝ، ܚܕ، ܬܪܝ. ܪܣܡܘܟ ܟܡܐ ܟܠܘܝܬܐ؟ ܚܕ، ܬܪܝ. ܚܘܪܘ ܕܐ ܒܪܣܡܢ، ܗܡ ܐܚܬܘܢ ܪܣܘܡܘܢ ܡܢܝ. ܒܪܣܡܘܟ ܬܪܝ ܟܠܘܝܬܐ. ܗܘܠܗ ܛܠܒܐ ܡܢܢ ܩܪܚ ܠܗ ܡܢܝܢܐ ܘܟܬܒܚ، ܪܣܡܘܟ ܡܐ ܩܐ ܕܝܠܗ ܒܐܡܪܐ. ܡܐ ܩܐ ܐܡܝܪܗ ܐܘ ܩܕܡܝܐ؟ ܚܕ ܟܠܘܬܐ ܩܡ ܪܣܡܘܟ ܠܗ. ܕܐܗܐ ܒܐܬܚ ܫܘܐܠܐ ܕܬܪܝ، ܗܘܠܗ ܒܐܡܪܐ ܟܬܝܒܐ ܛܠܢ ܬܪܝ. ܘܟܬܝܒܐ ܛܠܢ ܬܪܝ، ܝܥܢܝ ܡܐ ܩܐ ܟܠܘܝܬܐ ܒܪܣܡܘܟ؟ ܬܪܝ. ܒܪܣܡܘܬܘ، ܝܠܐ ܪܣܘܡܘ ܡܢܝ، ܐܝ ܚܕ ܟܠܘܬܐ ܗܕܟܐ، ܘܗܕܟܐ ܪܣܘܡܘ ܠܗ ܗܕܟܐ، ܐܝ ܚܕ، ܘܚܕ ܐܚܪܬܐ. ܬܡܝ ܪܣܡ ܠܝ ܬܪܝ، لأن ܐܘܐ ܓܘ ܫܘܐܠܐ ܛܠܒܐ ܡܢܝ ܪܣܡܢ ܬܪܝ. ܪܣܡܢ ܬܪܝ. زين، ܕܐ ܒܐܬܝܢ ܒܢܝܢܐ ܚܙܚ ܥܕܠ ܬܪܝ ܝܠܗ. ܚܕ، ܬܪܝ. ܗܝܓܗ ܐܚܪܬܐ. ܡܘܪܘ ܡܢܝ، ܝܠܐ ܒܢܘ ܡܢܝ. ܚܕ، ܬܪܝ، ܬܪܝ. ܐܝ ܬܡܝ ܝܠܗ ܐܝ ܬܪܝ ܡܢܝܢܐ ܝܠܗ. ܗܘܠܗ ܡܝ، ܗܘܠܗ ܒܐܡܪܝ ܐܝܬܚ ܬܪܝ ܟܠܘܝܬܐ. ܚܕ، ܬܪܝ. زين. ܕܐ ܒܐܬܚ ܠܫܘܐܠܐ ܕܟܘܟܒܐ. ܫܘܐܠܐ ܕܟܘܟܒܐ ܗܘܠܗ ܟܬܝܒܐ، ܡܝ ܝܠܗ ܟܬܝܒܐ ܛܠܝ؟ ܡܢܝܢܐ ܡܢܝ ܒܩܪܐ ܠܗ ܐܝ؟ ܕܐܟܝ ܩܪܝ ܠܗ ܐܝ ܡܢܝܢܐ؟ ܡܚܕܝ ܝܠܗ؟ ܕܐܟܝ ܒܩܪܝ ܠܗ؟ ܬܠܬܐ، ܥܦܝܐ ܬܠܬܐ. ܝܥܢܝ ܝܘܢ ܒܐܡܪܐ ܟܡܐ ܟܠܘܝܬ̈ܐ لازم ܪܣܡܢ؟ ܬܠܬܐ، ܬܠܬܐ. ܝܠܐ ܡܢܗ ܡܢ ܐܝܪܐ ܘܩܠܡܐ ܘܪܫܘܡܘ ܬܠܬܐ. ܚܘܪ، ܗܘܠܗ ܗܘܐ ܠܢ ܬܠܬܐ. ܗܘܐ ܠܢ ܬܠܬܐ، رقم 3، ܡܢܝܢܐ ܕܬܠܬܐ. ܗܘܠܗ ܒܐܡܪܐ ܐܪܣܘܡ ܬܠܬܐ ܟܠܘܝܬ̈ܐ. ܕܐ ܒܪܣܡܢܘܟܘܢ ܬܠܬܐ ܟܠܘܝܬ̈ܐ. ܐܝ ܚܕܐ ܟܠܘܬܐ. ܘܐܝ ܬܪܝ. ܘܐܝ ܬܠܬܐ ܟܠܘܝܬ̈ܐ. ܝܠܐ ܗܡ ܐܚܬܘܢ ܪܫܘܡܘ ܡܢܝ ܬܠܬܐ ܟܠܘܝܬ̈ܐ. ܕܐ ܒܢܘܟ ܠܗ ܡܘܚܕܕܐ، ܚܕ، ܬܪܝ، ܬܠܬܐ. ܐܝ ܡܝ ܝܠܗ؟ ܬܠܬܐ. ܬܠܬܐ ܡܝ ܝܠܗ؟ ܡܢܝܢܐ ܝܠܗ. ܬܡܝ ܝܠܗ ܡܢܝܢܐ ܬܠܬܐ، ܬܡܝ ܝܠܗ ܒܐܡܪܐ ܬܠܬܐ، ܝܥܢܝ ܝܘܢ ܒܐܡܪܐ ܬܡܝ ܝܠܗ ܟܬܝܒܐ ܠܝ ܬܠܬܐ، ܝܥܢܝ ܝܘܢ ܒܐܡܪܐ ܪܫܘܡ ܬܠܬܐ ܟܠܘܝܬ̈ܐ. ܗܘܠܗ ܪܫܡ ܠܝ ܬܠܬܐ ܟܠܘܝܬ̈ܐ. ܕܐ ܒܢܝܢܐ، ܚܕ، ܬܪܝ، ܬܠܬܐ. ܐܝܬܢ ܫܘܐܠܐ ܕܕܠܒܐ، ܘܗܘܠܗ ܒܐܡܪܐ ܛܠܝ ܐܪܫܘܡ ܬܪܝ ܟܠܘܝܬ̈ܐ. ܐܚܪܢܐ ܒܪܣܡܘܬܘܢ ܐܚܬܘܢ، ܐܚܬܘܢ ܪܫܘܡܘܢ ܝܠܗ ܟܠܘܝܬ̈ܐ، ܪܫܘܡܘ ܚܕ ܘܚܕ ܚܪܬܐ ܚܕ ܦܝܫܝ ܘܬܪܝ. ܘܫܘܐܠܐ ܐܚܪܝܐ ܙܐ ܗܘܠܗ ܗܘܐ ܠܗ ܠܘܟܘܢ ܚܕ، ܗܘܠܗ ܟܬܝܒܐ ܡܐ ܡܢܝܢܐ، ܐܝ ܡܐ ܩܝܠܗ ܩܪܘܚ ܠܗ ܚܕ، ܚܕ، ܘܒܪܣܡܘܚ ܚܕ ܟܠܘܬܐ، ܒܪܣܡܘܚ ܚܕ ܟܠܘܬܐ. ܡܟܡܘ ܠܗ video ܘܚܕ ܓܗܐ ܚܪܬܐ ܪܫܘܡܘܢ ܝܠܗ ܘبعدين ܕܥܘܪܘ. ܡܩܠܒܘܢ ܦܬܐ ܕܬܡܢܝܐ. ܐܝܬܢ ܦܬܐ ܕܬܡܢܝܐ، ܗܡ ܗܘܠܗ ܗܘܐ ܠܝ ܡܢܝܢܐ ܕܚܕ، ܗܘܠܗ ܒܐܡܪܐ ܟܬܒ ܠܡܢܝܢܐ، ܟܬܒܢ ܠܡܢܝܢܐ. ܒܕܪܬ ܩܠܡ ܘܐܝܬܢ ܚܕ، ܟܬܒܬ ܚܕ، ܒܕܪܬ ܐܝܕܘܟ ܡܢ ܥܠܠ ܘܗܠ ܠܬܚܬ. ܐܝܒܢ ܟܬܒܚ ܠܗ ܚܕ ܙܐ ܗܕܟܐ، ܘܐܝܒܢ ܙܐ ܟܬܒܚ ܠܗ ܗܕܟܐ. ܕܐܟܝ ܕܓܘܒܘܬܘܢ. ܒܣ ܐܝ ܒܣܢܐ ܗܝ ܠܘܦܘ ܐܠܝ، بعدين ܐܝܓܗ ܕܝܠܦܐ ܐܝܕܘܟܘܢ، ܐܝܒܘܟܘܢ ܟܬܒܘܬܘܢ ܠܗ ܡܚܕܝܐ. ܐܝܬܢ ܡܢܝܢܐ ܩܕܡܝܐ ܠܡܪܐ ܟܬܒܢ ܠܡܢܝܢܐ. ܗܘܠܗ ܛܠܒܐ ܡܢܢ ܟܬܒܢ ܡܢܝܢܐ. ܫܘܐܠܐ ܕܢܘܢܬܐ ܗܘܠܗ ܒܐܡܪܐ ܒܟܬܒܚ ܡܢܝܢ̈ܐ. ܟܬܒܚ ܠܡܢܝܢܐ. ܐܘ ܩܕܡܝܐ ܡܝ ܝܠܗ؟ ܚܕ. ܐܘ ܩܕܡܝܐ ܚܕ ܝܠܗ، ܟܬܒܢ. ܗܘܠܗ ܟܬܝܒܐ ܝܠܗ ܛܠܘܟܘܢ فاتح، ܐܚܬܘܢ ܒܫܩܠܘܬܘܢ قلم رصاص، ܐܪܬܘܢ ܠܗ قلم ܘܒܙܠܘܟܘܢ ܒܪܫܗ ܒܢܟܬܘܬܘܢ، ܟܬܒܘܬܘܢ ܝܠܗ. زين، بعدين ܗܘܠܗ ܗܘܐ ܠܘܟܘܢ ܡܢܝܢܐ ܕܬܪܝ. ܡܢܝܢܐ ܕܬܪܝ ܗܡ ܗܘ ܒܟܬܒܘܬܘܢ ܝܠܗ، ܒܙܠܘܟܘܢ ܒܕܪܬܘܢ ܠقلم ܘܒܟܬܒܘܬܘܢ ܝܠܗ، ܟܬܒ ܠܗ ܗܡ ܗܘ. ܘܐܝܬܘܟܘܢ ܬܠܬܐ، ܗܡ ܡܢܝܢܐ ܕܬܠܬܐ ܒܟܬܒܘܬܘܢ ܝܠܗ. ܡܬܒܘܬܘܢ دفتر ܘܟܬܒܘܬܘܢ ܝܠܗ ܡܢܝܢ̈ܐ ܚܕ ܘܬܪܝ ܘܬܠܬܐ ܘܡܕܪܒܘ ܐܠܝܗܝ ܗܠ ܝܠܦܐ ܐܝܕܘܟܘܢ ܕܐܟܝ ܟܬܒܘܬܘܢ ܝܠܗ. ܐܝܬܢ ܫܘܐܠܐ ܕܬܪܝ، ܗܘܠܗ ܒܐܡܪܐ ܐܝܬܢ سيارة ألوان ܝܠܗ، ܐܝܬܢ ܙܪܩܐ ܝܠܗ، ܐܝܬܢ ܫܥܘܬܐ ܘܐܝܬܢ ܣܡܘܩܐ. ܐܝܬܢ ܣܡܘܩܐ. زين، ܕܝܐ ܐܟܐ ܐܢܝ ܣܡܘܩܐ، ܒܚܙܝܢ ܡܐ ܩܝܠܗ ܐܝܬܝ ܣܡܘܩܐ، ܡܐ ܩܝܠܗ ܬܪܝ. ܚܕ، ܬܪܝ. ܚܕ، ܬܪܝ. زين، ܐܟܐ ܒܐܬܝܢ ܚܙܝܢ ܐܢܝ ܙܪܩܐ، ܡܐ ܩܝܠܗ؟ ܬܠܬܐ. ܕܐ ܒܢܝܢܝ ܚܕ، ܬܪܝ، ܬܠܬܐ. زين، ܐܢܝ ܫܥܘܬܐ، ܡܐ ܩܐ ܐܝܬܝ سيارة ܫܥܘܬܐ؟ ܡܐ ܩܐ ܝܠܗ سيارة ܫܥܘܬܐ؟ ܡܐ ܩܐ ܝܬܘܢ ܒܚܙܝܐ؟ ܚܘܪܘ ܓܘܗ عدل، ܚܘܪܘ ܡܐ ܩܐ ܐܝܒܐ. ܚܕ، ܥܦܝܐ، ܚܕ ܐܝܬܝ ܫܥܘܬܐ، ܘܬܪܝ ܐܝܬܝ ܣܡܘܩܐ، ܘܐܝܬܝ ܬܠܬܐ ܙܪܩܐ. ܬܠܬܐ ܙܪܩܐ. ܡܝ ܒܥܒܕܢ؟ ܟܪܚܢ، ܟܒܥܒܕܢܝ، ܕܪܝܢܝ ܟܠܝܗܝ، ܕܪܝܢܝ ܓܘ دائرة. ܟܠ لون ܕܪܝܢܝ ܓܘ دائرة. ܐܝܬܝ ܐܟܐ ܬܪܝ ܣܡܘܩܐ، ܬܪܘܝ ܒܕܪܝܢܝ ܓܘ ܚܕܪܐ. ܚܘܪܘ ܕܐܟܝ ܒܥܒܕܢܝ، ܕܪܝܬܘܢ ܠܗ ܓܘ ܚܕܪܐ. ܓܪܫܘܬܘܢ خط ܗܕܟܐ، ܕܪܝܬܘܢ ܠܗ ܬܪܘܝ ܓܘ ܕܚܕܪܢܝܬܐ. ܪܘ ܩܠܡܐ ܒܐܝܕܘܟܘܢ ܘܕܪܘ ܠܗ ܬܪܘܝ ܓܘ ܚܕܪܢܝܬܐ. زين، ܐܝܬܝ ܬܠܬܐ ܣܝܪ̈ܐ ܙܪܩܐ. ܗܡ ܐܢܝ ܡܝ ܒܥܒܕܢ؟ ܒܕܪܝܢܝ ܓܘ ܕܚܕܪܐ. ܚܘܪܘ، ܬܠܬܢܝ ܐܢܝ ܙܪܩܐ ܕܪܝܢܝ ܓܘ ܚܕܪܐ. ܫܘܪܘ ܩܠܡܐ ܗܕܟܐ، ܥܒܕܘ ܠܗܝ ܗܕܟ، ܟܠܝܗܝ ܕܪܘ ܠܗܝ ܡܘܚܕܕܐ ܓܘ ܚܕ ܟܢܘܫܬܐ. ܟܠܝܗܝ ܕܪܘ ܠܗܝ ܡܘܚܕܕܐ ܓܘ ܚܕ ܟܢܘܫܬܐ. ܕܒܢܝܢܝ ܐܢܝ ܡܐ ܩܘܝ ܗܘܘ ܙܪܩܐ؟ ܚܕ، ܬܪܝ، ܬܠܬܐ. زين، ܡܐ ܩܘܝ ܗܘܘ ܣܡܘܩܐ؟ ܚܕ، ܬܪܝ. زين، ܡܐ ܩܐ ܐܬܝ ܫܥܘܬܐ؟ ܚܕ، ܚܕ ܐܬܝ ܫܥܘܬܐ. زين، ܐܝ ܙܐ ܐܢ ܓܒܘܬܘ ܒܕܪܘܬܘ ܠܗ ܓܘ ܚܕܪܐ، ܘܐܢ ܠܐ ܓܒܘܬܘ ܗܪ ܫܘܩܘܠܐ ܕܝܠܗ ܒܓܢܗ. ܒܣ ܐܢܐ ܕܪܝܢܐ ܓܘ ܕܚܕܪܐ. زين، ܕܐܗܐ ܐܬܝ ܫܘܐܠܐ ܕܟܘܚ ܗܘܐ ܗܘܠ ܡܪܐ ܒܟܬܒܢ ܡܢܝܢܐ ܕܪܕܝܬܐ ܕܟܠ ܠܘܢܐ. ܟܠ ܠܘܢܐ ܚܙܝܢ ܟܡܐ ܐܬܝ ܒܟܬܒܢ ܡܢܝܢܐ ܕܝܗ. ܐܟܐ ܐܬܝ ܐܡܝܪܢ ܙܪܩܐ ܡܐ ܩܝܠܝ؟ ܬܠܬܐ. ܒܟܬܒܢ ܡܝܠܢ̈ܐ ܬܠܬܐ، ܐܟܐ ܒܟܬܒܢ ܬܠܬܐ. ܒܟܬܒܢ ܬܠܬܐ ܗܕܟܐ. ܐܢ ܣܡܘܩܐ ܡܐ ܩܝܠܝ؟ ܚܕ، ܬܪܝ. ܒܟܬܒܢ ܣܡܘܩܐ ܬܪܝ. ܐܟܐ ܒܟܬܒܢ ܬܪܝ. زين، ܐܝ ܫܥܘܬܐ ܕܬܦܠܓܐ ܡܐ ܩܝܠܐ؟ ܚܕ ܝܠܗ. ܟܬܘܒܘܢ ܚܕ، ܚܕ. ܟܬܘܒܘܢ ܚܕ. ܟܬܘܒܘܢ ܚܕ. زين، ܐܚܢܝ ܐܝܬܢ ܐܕܝܘܡ ܡܝ ܫܩܠܢ؟ ܫܩܠܢ ܡܢܝܢ̈ܐ ܚܕ، ܚܕ، ܘܬܪܝ، ܘܬܠܬܐ. ܫܩܠܢ ܬܠܬܐ ܡܢܝܢ̈ܐ، ܚܕ، ܘܬܪܝ، ܘܬܠܬܐ. ܚܕ ܡܝ ܝܠܗ؟ ܝܥܢܝ ܚܕ قلم. ܚܕ قلم. ܘܐܝܬܢ ܐܘ ܡܢܝܢܐ ܕܬܪܝ ܡܝ ܝܠܗ؟ ܬܪܝ، ܝܥܢܝ ܬܪܝ ܩܠܡ̈ܐ. ܬܪܝ ܩܠܡ̈ܐ. زين. ܐܬܝ ܬܠܬܐ، ܦܝܫܠܗܝ ܬܠܬܐ ܩܠܡ̈ܐ. ܝܥܢܝ ܬܠܬܐ. ܚܕ، ܬܪܝ، ܬܠܬܐ. زين، ܝܥܢܝ ܐܬܝ ܬܠܬܐ. ܘܕܐܗܐ ܡܛܐ ܠܢ ܠܚܘܬܡܐ، ܘܒܚܙܝܢܘܟܘܢ ܓܘ ܚܕ ܕܪܫܐ ܐܚܪܢܐ، ܘܦܘܫܘܢ ܒܫܝܢܐ.